ཚོགས་པ་འདི་ན་བཞུགས་ཏེ་ཡོད་མཁན་ནི་ནང་པའི་ཆོས་ལ་ཡ་དད་པ་དམ་ཚིག་ཤུགས་ཆེན་མོ་ཅན་ལ་དྭགས་སི་ཡུལ་མི་གསན་མཁན་རྣམ་རྒྱལ་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ནང་མཉམ་པོ། ད་དེ་རིང་ང་ཏང་ཉི་མ་35པའི་ཞག་པོ་ང་ཏང་ཤ་ཆེ་སི་ཆོས་ལག་ལེན་37མའི་ནང་ནས་ཡང་ང་ཏང་བྱང་སེམས་ལ་ཡ་ཉེས་པ་སྨྲ་བ་སྤོང་བ་ཟེར་མཁན་པོ་ཧ་ལ། དེ་ནས་ང་ཏང་ད་ལྟེ་བོ་ཡིན། ད་ལྟ་ང་ཏང་ཚིག་བཅོས་ན་ཟུག་ཏུ་བ་ལ། ཉོན་མོངས་དབང་གིས་རྒྱལ་སྲས་གཞན་དག་གི། ཉེས་པ་གླེང་ན་བདག་ཉིད་ཉམས་འགྱུར་བས། དེ་ནི་ཐེག་པ་ཆེ་ལ་ཞུགས་པའི་གང་ཟག་གི། ཉེས་པ་མི་སྨྲ་རྒྱལ་སྲས་ལག་ལེན་ཡིན། ཟེར་གྱི་ད་དོན་དག་ནི་གཞན་མ་བྱང་ཆུབ་སེམས་དཔའ་གཞན་མ་ཞིག་ཡ་སྐྱོན་བདེན་པ་ཡོད་ནང་འདྲ་མེད་ནང་འདྲ་གང་ལྟར་དེ་བོའི་སྐྱོན་ཅིག་འདུག་ག་བརྟག་དཔྱད་བཅོས་ཏེ་དེ་ཟུག་དེ་ཀུན་སྐྱོན་འདུག་ཟེར་ཅེས་སི་དེ་སྐྱོན་འདུག་ཟེར་ཅེས་སི་ལས་ངན་པ་བོ་སྤང་ཅེས་པོ་ནི་དེ་རིང་ཤ་ཆེ་སི་བརྗོད་གཞི་བོ་སོང་ཧ་ལ་ལེ། ད་བདེན་པ་ཁོ་རང་ང་ཏང་ལ་དྭགས་སི་མི་རིགས་པོ་སངས་རྒྱས་ལ་དད་པ་ཆོས་ལ་ཡིད་ཆེས་ཤུགས་ཆེན་མོ་ཡོད་མཁན་ཅིག་བདེན་པ་རང་ཡིན་ནོག། ཅིག་རང་རང་ཨི་ཟུག་ཞིག་གི་སང་ད་དཔེར་ན་སངས་རྒྱས་སི་སྐུ་འདྲ་ཞིག་ཡིན་ན་ཡང་རང་རང་ནང་ཁམས་པ་བའི་སང་རྩ་ཆེ་ཡ། སྔན་མ་ཨབ་གྷ་ནི་སི་ཐན་ཙོགས་ཤིག་ག་སངས་རྒྱས་སི་སྐུ་བ་དེ་ནི་བམ་བཏང་སྟེ་ནི་དེ་ཟུག་ཡང་མི་སངས་རྒྱས་སི་ཆོས་ལ་མ་དད་མཁན་རིགས་ཀྱི་སངས་རྒྱས་སི་སྐུ་འདྲ་བི་བམ་བཏང་སྟེ་ཤིག་དེ་ཟུག་བཅོ་ན་མཉམ་པོ་དེ་ནི་རང་རང་ཁམས་པ་ཞིག་གི་སང་པེ་ཁོ་རང་སེམས་མི་ན་ཚེར་ཀ་ནང་སྡུག་བསྔལ་ཤུགས་ཆེ་ཡ། ཁོ་རང་དེ་ཟུག་པེ་ད་དེ་ཟུག་ཡོང་སྡུག་བསྔལ་ཤུགས་ཆེ་ཡོང་བ་མ་ཚད་དེ་སྡུག་བསྔལ་བདེན་པ་རང་སྔོན་བཅུག་སེ་སྒྱུ་ལུས་དང་ཙོགས་དེ་ཟུག་བདེན་པ་རང་བཅོས་ཀྱག། བདེན་པ་ཁོ་རང་རང་རང་ཁམས་པ་ནང་ཁམས་པ་ཞིག་གི་སང་པེ་སངས་རྒྱས་སི་སྐུ་འདྲ་བོ་ཅིག་གཏོར་ན་དེ་ཙམ་ཞིག་སེམས་མི་ན་སྡུག་བསྔལ་མང་ཅན། དེ་ཙམ་ཞིག་གི་སངས་རྒྱས་སི་སྐུ་འདྲ་ཞིག་ཙོགས་ཤིག་ཡིན་ན་ཡང་ད་སྐུ་འདྲ་ཟེར་མཁན་པོ་སངས་རྒྱས་སི་སྐུ་ངོ་མ་མ་ནོག་པ། ད་ཡིན་ན་ཡང་སྐུ་ནང་འདྲ་བོ་ཟེར་ན་སྐུ་ནང་ཙོགས་ཧ། སངས་རྒྱས་སི་སྐུ་ནང་ཙོགས་ཤིག་བཅོས་ཏེ་ཡོད་ན་ད་དེ་ཟུག་ཞིག་གཏོར་ར་ན་མཉམ་པོ་དེ་ཙམ་ཞིག་སེམས་མི་ན་ཚེར་ཀ་ཡོད་མཁན། བདེན་པ་ཁོ་རང་སངས་རྒྱས་སི་ཆོས་ལ་ཡ་དད་པ་དམ་ཚིག་ཤུགས་ཆེན་མོ་ཡོད་པའི་རྟགས་ཟེར་ནོག། བདེན་པ་ཁོ་རང་ང་ཏང་ཚང་མའི་བསོད་བདེ་ཨི་ཟུག་ཡུལ་ཅིག་ག་ཨི་ཟུག་ནང་ཅིག་ག་ཨི་ཟུག་དད་པ་ཡོད་མཁན་ཅིག་ག་སྐྱེ་ཅེས་པོ་རང་རང་བསོད་བདེ་ཡིན་ནོག། ད་དེ་ཙོགས་སེ་དེ་ནི་སངས་རྒྱས་སི་གོ་འཕང་པོ་ཐོབ་པ་ལ་དེ་ནི་ང་ཏང་མདང་ནས་ཞུ་བ་ཙོགས་ལ་ཡ་ཉམས་ལེན་ཅིག་དེ་ཉམས་ལེན་པོ་མ་བཅོས་ན་ཐོབ་ཅེས་མ་ནས་མེད་མཁན་ནི་ཉམས་ལེན་པོ་ཕར་ཕྱིན་དྲུག་པོ་ནོག། ཅིག་མེད་ན་མེད་ཐབས་ཧ་ལ། དེ་ཟུག་ཕར་ཕྱིན་དྲུག་གི་ཉམས་ལེན་ཅིག་མ་བཅོས་པ་སངས་རྒྱས་སི་གོ་འཕང་ཐོབ་ཅེས་པོ་ད་མ་ནས་མི་སྲིད་པ་ཞིག། ད་དེ་ཙོགས་སེ་ཕར་ཕྱིན་དྲུག་གི་ཉམས་ལེན་པོ་བཅོ་བ་ལ་མཉམ་པོ། ད་ཕར་ཕྱིན་དྲུག་གི་ཉམས་ལེན་པོ་ང་ཏང་ད་ཨི་ཟུག་ཞིག་ག་གཟིགས་ན་ད་ཕར་ཕྱིན་དྲུག་གི་ཉམས་ལེན་པོ་ཐ་མ་ནས་ཅིག་མེ་མེད་ན་དུད་པ་མ་ནས་ཡོང་ཅེས་མེད་མཁན་ཟེར་ཙོགས་ལ་ཡ། ཕར་ཕྱིན་དྲུག་གི་ཉམས་ལེན་པོ་མེད་ད་ལ་སངས་རྒྱས་སི་གོ་འཕང་ཐོབ་ཅེས་པོ་མ་ནས་མེད་མཁན་ཅིག་ཙོགས་ཤིག། ད་དེ་ཙོགས་སེ་ཕར་ཕྱིན་དྲུག་གི་ཉམས་ལེན་པོ་མཛད་ད་ལ་ཡང་དེ་རྒྱུ་ལ་ཡ་དེ་ང་ཏང་ཕར་ཕྱིན་དྲུག་གི་ཉམས་ལེན་པོ་ཅིག་མཛད་སྟངས་ཆོག་ག། དེ་ནི་ང་ཏང་ཡང་ཉམས་ལེན་བདུན་བཤད་དེ་འདུག་ག་ལེ། དེ་བའི་ནང་ནས་དེ་མདང་དེ་ནི་རང་རང་ནོར་འཁྲུལ་ཀུན་ལ་བརྟག་དཔྱད་མཛད་དེ་དེ་ནོར་འཁྲུལ་ཡོད་མཁན་ཀུན་ཧ་གོ་བཅུག་སྟེ་རང་རང་ནོར་འཁྲུལ་ཀུན་སྤང་ཅེས་པོ་མདང་ཨི་ཟུག་པོ་སོང་བ་ལེ། དེ་རིང་ཤ་ཆེ་ཅན་པོ་དེ་ནི་གཞན་བྱང་ཆུབ་སེམས་དཔའ་གཞན་མ་དེ་ནི་ཉེས་པ་འདུག་ག་མི་རུག་བརྟག་དཔྱད་བཅོས་དེ་ཟུག་པའི་ལྟ་ཅེས། གཞན་མ་ཉེས་པ་ཞིག་མཐོང་ན་ད་བདེན་པ་ཡིན་ནང་འདྲ་མན་ནང་འདྲ་དེ་ནི་རང་གཞན་ལ་བྱང་ཆུབ་སེམས་དཔའ་གཞན་ལ་ཉེས་པ་ཙ་པིག་ཞིག་ཡོད་ནའང་དེ་འོ་པ་དེ་ཟུག་འདུག་ཨ་ཟུག་འདུག་ཟེར་ཏེ་ཉེས་པ་གཞན་མ་ཉེས་པ་དེ་ཟུག་ཟེར་ཅེས་པོ་མ་ནི་མེད་ཀྱག་ཟེར་ཏེ་ད་དེ་ཟེར་ཅེས་པོ་སྤང་དགོས་ས་ནོག་ཟེར་དགོས་ས་མ་ནོག་ཟེར་ག་ནས་དེ་རིང་ཆ་ཆེ་ཅན་ནས་ཨི་ཟུག་པོ་ཨི་ཟུག་འོ་དོ་ཡིན་ནོག་ལེ། ད་དག་ས་བདེན་པ་རང་ཡིན་ནོག། ཨི་ཚིག་པོའི་ནང་ནས་ཅི་ཞུས་སུ་འདུག་ཞུ་ན། ཁ་ཐོག་ཅིག་ནས་ཞུ་ན། རང་རང་ཡིན། སྤྱི་བཏང་ནས་བྱང་ཆུབ་སེམས་ད་སྤྱི་བཏང་ནས་མི་ཞིག་སྤྱི་བཏང་མི་ཕལ་པ་ཞིག་ཡིན་ན་ཡང་དེ་ནི་གཞན་མའི་སྐྱོན་པོ་མ་ནས་ཅིག་ཟེར་དགོས་ས་མ་ནོག་ཟེར་ཏེ། དེ་ནས་དཔེ་ཐུག་བདེན་པ་རང་གཞན་མའི་སྐྱོན་པོ་མ་ནས་ཆུན་ཅིག་ཡིན་ནའང་དཔེ་མ་ནས་མི་ཡ་ཟེར་ཅེས་ཅི་ཟུག་འདུག་པ་ཨ་ཟུག་ཅོ་རུག་པ་ཨི་ཟུག་ཅོ་རུག་པ་ཟེར་ཅེས། དེ་ནས་རང་རང་སྐྱོན་པོ་མ་ནས་རི་འདྲ་འདྲ་ཞིག་ཡོད་ན་ཡང་དཔེ་སྣང་མེད་བཏང་སེ་བོར་ཅེས། ཨི་ཟུག་པའི་འདུག་ག་ལེ། ཅིག་མ་མཐོང་མཁན་མ་ན་ཧ་མ་གོ་མཁན་ཙོགས་ཤིག་ཅོས་ཏེ་བོར་ཅེས། དེ་མདང་ཟེར་ར་ཙོགས་དེ་མདང་དེ་རང་རང་སྐྱོན་པོ་ཧ་གོ་སྟེ་དེ་སྤང་དགོས་ས་ནོག་ཟེར་ཏེ། དེ་དེ་རིང་ངས་དེ་འོ་དེ་ནོག་ཅི་ནོག་ཞུ་ན་དེ་ནི་གཞན་མའི་སྐྱོན་པོ་མ་ནས་ཁོ་རང་གཞན་མའི་སྐྱོན་ལ་མ་ནས་ཨི་ཟུག་ཅོ་དགོས་ས་མ་ནོག། ཁོ་ཨི་སྐྱོན་འདུག་ཁོ་ཨ་སྐྱོན་འདུག་ཁོ་ཨི་འགྲིག་ག་མི་རུག་ཁོ་ཨ་འགྲིག་ག་མི་རུག་ཟེར་ཏེ་མ་ནས་མ་ཞུ་ཟེར་ཏེ། དེ་རིང་ངས་འོ་དེ་ཞུ་ཅེས་པོ་དེ་ནོག་ལེ། ད་ཅི་ཕི་ཡ་གཞན་མའི་སྐྱོན་པོ་ཞུ་དགོས་ས་མ་ནོག་ཞུ་ན། ད་དང་པོ་ད་ཚང་མའི་སང་ ཐུགས་བསམ་རྒྱ་ལ་ཞིག་སལ་ན་གཞན་མའི་སྐྱོན་པོ་ཅི་ཕེ་ཟེར། འདུག་བ། གཞན་མའི་སྐྱོན་ཅིག་ད་དཔེར་ན་བཀྲ་ཤིས་ཟེར་མཁན་ཅིག་སྐྱོན་ཡོད་ན་ད་དེ་རིང་དོན་གྲུབ་ཟེར་མཁན་ཅིག་ཐུག་ཟེར། དོན་གྲུབ་ཨོ་བཀྲ་ཤིས་ནི་ཟུག་འདུག་གས། བཀྲ་ཤིས་ནི་ཨ་ཟུག་ཅོ་རུག་གས། བཀྲ་ཤིས་ནི་ཟུག་ཅོ་རུག། བཀྲ་ཤིས་ཟུག་སོང་ད་ཅི་ཅོ་ཟེར། རང་རང་བརྟག་དཔྱད་རྒྱ་ལ་ཞིག་མཛད་ན་མང་ཆེ་བོ་བཀྲ་ཤིས་སི་སྐྱོན་ཨི་ཟུག་འདུག་གས་ཨ་ཟུག་འདུག་གས་ཟེར་མཁན་བཀྲ་ཤིས་ཡ་མ་ཐད་པའི་རྟགས་སུ་ནོག་ལེ། འདུག་བ། རྟགས་དང་པོ་དེ་ནོག་བཀྲ་ཤིས་ཡ་ཐད་མེད་ཀྱག། ད་མ་ཐད་ཅེས་སི་རྒྱུ་མཚན་པོ་ཨ་ལ་དེ་ད་སོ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 ་ཡོང་སྲིད་པ་ནོག་ལེ། བཀྲ་ཤིས་ཡ་མི་ཐད་ཅེས་སི་རྒྱུ་མཚན་པོ་རང་རང་མ་ཤེས་པའི་མ་རིག་པའི་དབང་གིས། མ་རིག་པ་ཟེར་ན་ད་བཀྲ་ཤིས་སི་ཡང་ཅོ་སྟངས་ཤིག་དེ་བཀྲ་ཤིས་སི་རྒྱ་ལ་ཞིག་ཅོ་བ་ནང་དེ་ནི་རང་རང་དེ་རྒྱ་ལ་ཅོ་མཁན་པོ་མ་མཐོང་པ་ད་མ་སོང་པ་ད་མ་ཆགས་མ་རིག་པའི་དབང་གིས་ཡིན་སྲིད་པ་ནོག་ལེ། འདུག་ག། ཡང་བཀྲ་ཤིས་ཡ་པའི་འགྲན་སེམས་པའི་དེ་ཡོད་ན་འདུག་ག་ལེ། པའི་བཀྲ་ཤིས་སང་ང་དྲག་གོ་ཤེས་རག་ཟེར་དེ་དུས་པ་བཀྲ་ཤིས་སང་མཉམ་པོ་དེ་ཟུག་ཞིག་ཡོད་ན་དེ་ནི་ཡང་བཀྲ་ཤིས་སི་ཅི་དོང་ཞིག་ཅོ་ད་བཀྲ་ཤིས་མདུན་ལ་ཅིག་ཆ་ཐོབ་ན་བཀྲ་ཤིས་ཡར་རྒྱས་ཆ་ཐོབ་ན་དེ་སེམས་མེད་ན་མ་བཟོད་ད་ཡང་བཀྲ་ཤིས་ཨི་ཟུག་འདུག་པ་ཨ་ཟུག་འདུག་པ་ཨི་ཟུག་འདུག་པ་ཟེར་ཏེ་འདུག་ག་ལེ། ཡང་མི་གཞན་མ་རེ་གི་བཀྲ་ཤིས་ཡ་བསྟོད་ར་བཏང་ན་བཀྲ་ཤིས་རྒྱ་ལ་འདུག་བཀྲ་ཤིས་ལ་རྒྱ་ལ་ཅོ་རུག་ཨི་ཟུག་ཅོ་རུག་ཟེར་ན་དེ་ནི་རང་རང་ཕྲག་དོག་ཅོས་ཏེ་ཚིག་སྟེ། དེ་ནི་བཀྲ་ཤིས་སི་སྐྱོན་ཟེར་ཤེས་ཤེས་འདུག་ག་ལེ། འོ་བཀྲ་ཤིས་སི་འོ་ཨི་ཟུག་ཨི་ཟུག་ཅོ་ཅེས་པོ་དེ་ནི་ད་བཀྲ་ཤིས་ཡ་མི་གུན་ནི་བསྟོད་ར་བཏང་ན་མཉམ་པོ་བསྟོད་ར་བཏང་མཁན་པོ་རང་རང་སེམས་ཡང་མ་བཟོད་ད། དེ་ནོག་ལེ། ཕྲག་དོག་ང་དང་ཚིག་ཅེས་པོ་དེ་ནོག་ལེ། གཞན་མ་ཞིག་ག་ཡོན་ཏན་ཞིག་ཡོད་ན་གཞན་མ་ཞིག་ཡར་རྒྱས་ཆ་ན་གཞན་མ་ཞིག་གི་ཡང་ཅིག་གཞན་མ་ཞིག་ག་ཡང་དེ་གཞན་མ་ཞིག་གི་བསྟོད་ར་བཏང་ན། དེ་ཟུག་གཞན་མ་ཞིག་ག་དེ་ཟུག་ཡོན་ཏན་ཞིག་ཡོད་མཁན་པོ་ཡང་ན་བསྟོད་ར་བཏང་མཁན་པོ་རང་རང་སེམས་མེད་ན་མ་ཟུག་ག། སེམས་མེད་ན་མ་བཟོད་ད། འདུག་ག་ལེ། དེ་རང་རང་སེམས་མ་མ་བབས་ས། ཅི་ཕི་མ་བབས་ས་ཟེར་ན་སེམས་མེད་ན་མ་བཟོད་ད། མ་བཟོད་ཅི་ཕི་མ་བཟོད་ད་ཟེར་ན་གཞན་མ་ཡར་རྒྱས་ཆ་མཐོང་པ་སང་སེམས་མེད་ན་ཅིག་མ་འགྲིག་ག་ཅིག་དེ་བོ་ང་དང་ཚིག་ཅེས་ཤོད་ནོག། ད་སོང་པ་སང་ད་དེ་ཟུག་ཞིག་གི་བཞག་སྟེ་མ་ནེ་གཞན་མ་གཞན་མ་ཞིག་གི་སྐྱོན་ཅི་ཅོ་ཤོད། དེ་ཟུག་ཞིག་མེད་མཁན་ཅིག་ཡིན་ན་གཞན་མ་ཞིག་གི་སྐྱོན་མ་ནེ་ཞུ་དགོས་ཤེས་སང་མེད་ཀྱག་ཞུའང་མ་ནོག་ག་ལེ། དཔེར་ན་སངས་རྒྱས་ཙོགས་ཤིག་ཡིན་ན་སངས་རྒྱས་སི་གཞན་མ་ཞིག་གི་ཨ་བ་སྐྱོན་ཡོད་འདུག་ཡོད་སྐྱོན་མ་ནེ་ཞུ་མ་ནོག་ག། བྱང་ཆུབ་སེམས་དཔའ་ཁོ་ན་ཉམས་ལེན་དེ་ཟུག་མཛད་ད་ཀྱག་ལེ། པའི་གཞན་མའི་སྐྱོན་གཞན་མ་ཡི་སྐྱོན་ཨ་སྐྱོན་མ་ནེ་ཞུ་མེད་ཀྱག། འོ་ཅི་ཕན་ཐོགས་ཀྱག་ལེ་གཞན་མའི་སྐྱོན་ཞུས་ཏེ། འདུག་ག། འོ་དེ་བས་དེ་དེ་རིང་ང་དང་ཉམས་ལེན་པོ་དེ་ཟུག་ཡིན་ཀྱག། ད་གཞན་མའི་སྐྱོན་ཟེར་ན་ཉེས་པ་མང་མ་ནེ་མང་པོ་བསགས་ཐོག་ལེ། དཔེར་ན། དེ་ནི་ང་དང་གཞན་མའི་སྐྱོན་རིགས་ཙོགས་རིགས་ཟེར་ན་ད་དེ་ཀུ་ལེ་ཀུ་ལེ་གཞན་མ་ཚོར་ན་མཉམ་པོ་དེ་ནི་གཞན་མའང་ཨིན་བ་སྐྱོན་རིགས་ཟེར་ད་སྐྱོན་ཡོད་དགོས་ས་མ་ནོག་ལེ། རང་ར་པའི་རྣམ་རྟོག་དང་མ་ཤེས་པའི་རྨོངས་པའི་གང་སྟེ་ཡོད་པ་སང་དེ་ནི་མ་ནེ་ཁོ་རང་ཨ་ངོ་ཆོག་པ་མ་ནེ་ཅི་རྒྱ་ལ་ཞིག་ཡིན་ནའང་པའི་ཡང་མིན་མི་འདྲ་མི་འདྲ་རང་མཐོང་སྟངས་ཅི་ཙོགས་ཤིག་འདུག་ག་ལེ། མ་རིག་པའི་དབང་གིས་མ་ཤེས་པའི་དབང་གིས་དེ་ནི་མ་ནེ་རྒྱ་ལ་ཞིག་ཡོད་ནའང་དེ་ནི་མ་ནེ་རང་ར་སེམས་མེད་ན་བཅོས་ཏེ། ཁ་ཅིག་གིས་ད་སེམས་མེད་ན་མ་བཅོས་པས་ཁོ་རང་མའི་བསམ་པ་བཏང་སྟེ་མིང་ནང་ཁོ་རང་ཅི་དོང་ཞིག་ཟེར་བཏང་ཅེས་ལེ། བདེན་པ་རྫུན་བཏང་སྟེ་ཨ་ངོ་ཆོག་པོ་ཆོས་ན་མ་འགྲིག་ག་ཅོ་ཅེས་ཁྲེལ་བ་ཅོ་ཅེས་ཨ་ངོ་ཆོག་པོ་ཟུག་ཅོ་ཅེས་ལ་མ་ནེ་སྤེ་ར་སོ་མ་བཅོས་ཏེ་ཅིག་ཟེར་བཏང་ཅེས། འོ་ད་དེ་བདེན་པ་དེ་ནི་ཨ་ངོ་ཅིག་ཟེར་ན་ནི་ཀུ་ལེ་ཀུ་ལེ་ཨ་ངོ་ཚོར་ན་ནི་དེ་ནི་ཨ་ངོ་ནི་ཨིན་བ་ཟེར་ཨིན་བ་ནི་ཨ་ངོ་ཟེར་ཨ་ངོ་ནི་ཨིན་བ་ཟེར་མ་ནེ་ཚར་ཅེས་མ་ནེ་མེད་མཁན་ཅིག་འདུག་ག་ལེ། ད་དེ་ཙོགས་སེ་མ་ནེ་སྐྱོན་མ་ནེ་མང་པོ་དེ་ནོག། དེ་ནེ་དེ་ཟུག་ཞིག་ཟེར་ན་ཕྱོགས་གཅིག་ནེ་ངག་འཁྱལ་ལའང་ཡིན་ནོག་ག་ལེ། དེ་ནེ་ང་དང་ཨི་ཟུག་མི་ལུས་རིན་ཆེན་དུས་རིན་ཆེན་པོ་མ་ཎི་རིགས་འདོན་ནའང་འགྲིག་དེ་ནོག། སྐྱབས་འགྲོ་རིགས་འདོན་ནའང་འགྲིག་དེ་ནོག། སངས་རྒྱས་སི་ཆོས་མདོ་རིགས་འདོན་ནའང་འགྲིག་དེ་ནོག། དེ་ཟུག་མ་ཟེར་ཆོན་ལ་གཞན་མ་ཅིག་ཟེར་འདུག། ད་ཡང་ལ་དྭགས་ལ་དེ་ཟུག་ཡོང་ཅེས་སི་འཇིགས་པ་འདུག་ག་ལེ། དཔེར་ན་ད་ཨ་བི་མེ་མེ་རིགས་ཙ་ད་པི་ཡང་ཉི་མ་རྒྱ་ལ་ཞིག་ཡོད་ཟེར་ན་དེ་ནེ་ཉི་བཞུ་ལ་འདུག་སྟེ་དེ་ནེ་ཅིག་པར་པ་ལ་ནི་མ་ཎི་ལག་སྐོར་པོ་འདོན་ནེ་མ་ཅིར་མ་ཎི་ལག་སྐོར་པོ་སྐོར་རེན་སྐོར་རེན་ཅིག་དེ་ནེ་ཡང་ཁ་ནེ་ཨ་བི་ཟུག་ཆོས་ཚོགས་པ་ལོ་ཨ་བི་ཟུག་ཆོས་ཚོགས་གཞན་མའི་སྐྱོན་ཟེར་མཁན་ཙོགས་ཤིག་ཙེག་འདུག་ག་ལེ། ཁ་ཅིག་ཡོང་འདུག་ག་དེ་དང་དེ་ཟུག་ཡང་དེ་ཟུག་མ་ནེ་ཡང་ཁ་ཅིག་ལྟད་མོ་ཞིག་འཛོམས་ཏེ་ཡིན་ན་དེ་ནེ་མ་ནེ་གཞན་མའི་སྐོར་ལ་སྤེ་ར་རྐྱང་བཏང་འདུག་ས་དེ་ཀུན་བསྟན་པ་ཁོ་རང་ཆོས་དང་མ་ནེ་མ་མཐུན་ན་འཇག་ལེ། ད་གཞན་མའི་སྐྱོན་ཟེར་ཏེ་ཟེར་ཏེ་ཟེར་ཏེ་གཞན་མ་འབར་ཏེ་འབར་ཏེ་འབར་ཏེ་ཅི་ཕན། འདུག་ག་ལེ། དེ་སང་མ་ཎི་ཚིག་གསུམ་འདོན་ན་ནི་ཁོ་རེ་ཤེས་ཤེས་སོང་སྐྱེ་བ་ལྟེགས་མ། འོ་དེ་སོང་པ་སང་ད་དེ་བོ་ཡང་ཙ་པིག་ཞིག་འཛེམ་དགོས་ས་ཀྱག་ལེ། དེ་དུས་གཞན་མ་ཅི་རུག་ཟེར་ཤེས་རུག་ཟེར་ཤེས་ལ་དེ་ནི་གཞན་མའི་སྐྱོན་མ་ཟེར་ན་དེ་ནི་རང་རང་ཆོས་ཆོས་ཅེས་སི་གོ་སྐབས་པའང་ཐོབ། དེ་ནི་གཞན་མ་ཡི་ཅི་ལོ་གཞན་མའི་སེམས་པོ་སྡུག་མ་བཅུག་ཟེར། ད་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར། དེ་ནི་ཟེར་ཅེས་པོ་ནི་གཞན་མའི་སྐྱོན་རྐྱང་ཟེར་ཏེ་གཞན་མ་ཕོག་ཅེས་རྐྱང་ཟེར། དེ་མི་ཁ་ཅིག་དེ་ཟུག་འདུག་ག་ལེ། ཁོའི་སྐྱོན་ནི་ཅི་དང་ཞིག་ཨ་ཟུག་ཆོས་ཚོགས་ལོ་པ་ཨ་ཟུག་ཡིན་ནོག་ལོ་པ་ཨ་ཟུག་ཡིན་ནོག་དེ་ཟུག་ཟེར་ན་མ་ནི་ཧྲན་ཏེ་སེམས་མེད་ན་ཕོག་མཁན་ན་གནོད་མཁན་རེ་འདུག་ག་ལེ། དེ་བདེན་པ་རང་ཨི་ཟུག་པའི་སྐྱོན་རེ་ཟེར་ཏེ་ཅི་པ་ད་མི་བོ་ཧྲན་ཏེ་ཞིག་ཕོག་སྟེ་མ་ནི་མི་བོ་རང་སྲོག་བཅད་དང་ཙོགས་རིགས་དང་ཡང་མི་པ་ཁོ་རང་ལས་ངན་པ་རེ་ཙོགས་དེ་ཟུག་རེ་བཅོས་ན་དེ་བདེན་པ་ཉེས་པའང་རང་ར་ཕོག་ཅེས་སི་འཇིགས་སྣང་ནོག་ལེ། བདེན་པ། ཅི་པ་ད་མི་མི་འདྲ་མི་འདྲ་ནོག་སོང་པ་སང་དེ་ཟུག་གུན་ན་པེ་པེ་ཁོ་རང་གཟབ་གཟབ་མཛད་དེ་འདུག་ག་ལེ། ཏན་ཏན་མཛད་དགོས་ཤེས་མ་ནི་ཁག་ཅན་ནང་ནས་ཁག་ཅན་གྱུར་ཏེ་འདུག་ནོག་ལེ། དེ་ནི་བདེན་པ་ཁོ་རང་ང་དང་མདོ་སངས་རྒྱས་སི་གསུངས་ཏེ་ཡོད་ཀྱག་ལེ། ཅི་ཞུ་ན་ཨི་ཟུག་ཙོགས་སུ་ནོག་ད་དཔེར་ན་ ངའམ་ང་དང་འདྲ་བའི་གང་ཟག་གི་ཚོད་བཟུང་གི་ཟེར་རིན་ཅིག་གི་དོན་དག་ཅི་ཞིག་སོང་ཟེར་ན་སངས་རྒྱས་བཅོམ་ལྡན་འདས་ཁོང་ནང་ཁོང་ཙོགས་སེ་མི་གུན་ནི་དེ་ནི་གཞན་མ་ག་ཟུག་ཡིན་ནོག། གཞན་མའི་ག་ཟུག་ཤེས་ནོག། གཞན་མ་རྟོགས་པ་རྒྱུད་ལ་ཡོད་ཀྱག། གཞན་མ་སངས་རྒྱས་སི་སྤྲུལ་པ་ཞིག་ཡིན་ན་ཅི་ཡིན་ཟེར་མཁན་པོ་དེ་ནི་སངས་རྒྱས་སང་སངས་རྒྱས་ཁོ་རང་ཙོགས་གུན་ནི་ནང་ལོགས་ཨ་ངོ་ཡིན་ངོ་མཁྱེན་ན་ནོག་མ་ནི། ཡང་མ་ནི་ང་ཏང་སྐྱེས་བུ་ཕལ་པ་ང་ཏང་ཙོགས་ཤིག་གི་ཨ་ངོ་ཡིན་ངོ་ཆོག་ག་ཁོ་ཨའོ་རྒྱལ་ལ་ནོག་ཨི་མཐོ་ནོག་དེ་ཟུག་ཤིག་མ་ནི་ཁོ་རང་ཤེས་ས་མ་ནོག་ཟེར་རིན་ཅིག་འདུག་ག་ལེ། དེ་དེ་ཟུག་གལ་ཏེ་མ་ཤེས་ས་དེ་ནི་ཨ་ངོ་ཆོག་ཡིན་ངོ་ཤ་ཧྲོ་ཡོང་ཅེས་དང་འབར་ཅེས་དང་དེ་ནི་དེ་ཟུག་མ་ནི་མཛད་དགོས་ས་མ་ནོག་ཟེར་ཏེ། གལ་ཏེ་ཧྲོ་ཡོང་ཅེས་དང་འབར་ཅེས་དང་དེ་ཟུག་བཅོ་ན། བདེན་པ་ཁོ་རང་རང་རང་དམྱལ་བ་སྐྱེ་ཅེས་སི་རྒྱུ་བསགས་ས་ག་འགྲོ། དེ་བདེན་པ་ཁོ་རང་དེའོ་ང་ཏང་གཟབ་གཟབ་བཅོ་དགོས་ས་མ་ཏན་ཏན་མཛད་དགོས་ས་ནོག་ཟེར་ཏེ། དེ་ན་དཔེ་བོར་ཏེ་འདུག་ག་ལེ། ང་ཏང་བོད་པའི་བླ་མ་ཚན་ས་ཆ་འདི་གི་ཐ་བས་གཡོགས་པའི་མེ་དོང་ནང་བཞིན་ནོག་ཟེར་ཅིག། ད་ས་ང་ཏང་ཅིག་ངན་མ་ཐབ་བཏང་ས་ནས་དེ་དགུན་ལུ་གུན་ན་ད་ཕི་ལོག་ག་ད་གི་ཁྲལ་ཁྲག་ཅོ་ལ་མེ་ཡོང་ཅི་མ་ན་རེ། ད་ང་ཏང་མེ་ནང་ལོགས་པ་མེ་ཡ་ལེ། ཕི་ལོགས་པ་ལྐོག་ཐལ་ཙོགས་ཤིག་དེ་ཟུག་ཤིག་ཡོད་ཅེས། ཕི་ལོགས་པོ་ནས་ལྟ་ན་ལྐོག་ཐལ་ཞིག་སྤུངས་ཏེ་ཡོད་མཁན་ཙོགས་ཤིག་མ་ནི་མེ་ཡོད་མཁན་ཙོགས་ཤིག་མ་ནི་མེད་པ་སང་། དེ་ཏེའུ་པེད་ཁོ་རང་དེ་ནང་ལོགས་པ་ཅི་ཡོད་ཟེར་མཁན་པོ་མཐོང་བ་མ་ནོག་ལེ། ཕི་ལོགས་པོ་ནས་ཁོ་སྐྲངས་ཏེ་ལྐོག་ཐལ་རང་གྱུར་ཏེ་ཡོང་འདུག་ག། དེ་ནས་པེ་དེ་ནས་ལྐོག་ཐལ་རང་འདུག་ག་ལ་བསམ་སྟེ་ལག་པ་ཅིག་བཏང་ན་མཉམ་པོ་དེ་ནས་ནང་ལོགས་པ་པེ་མེ་ད་རུང་ལུས་ཏེ་ཡོད་མཁན་ཅིག་འདུག་ག་ལེ། འོ་དེ་ཙོགས་སེ་ནོག། ལྐོག་ཐལ་ལས་གཡོགས་ཏེ་ཡོད་མཁན་ནི་ནང་ལོགས་ཀ་མེ་ཡོད་མཁན་ཙོགས་སེ་མེ་དོང་ཙོགས་སེ་ནོག་ཟེར་ཏེ་སོང་པ་སང་ནང་ལོགས་ནས་ཅི་ཡོད་ཟེར་མཁན་པོ་ཕི་ལོགས་ནས་ལྟ་སྟེ་ཧ་གོ་ཅེས་མ་ནི་མེད་ཀྱག་ཟེར་ཏེ་སོང་པ་སང་ཁ་ཏང་ལག་པ་རྒྱབ་སྟངས་ཅེས་མེད་ཀྱག་སོང་པ་ལག་པ་ཚིག་ཅེས་སི་འཇིགས་སྣང་ཡོད་དེ་ཐ་བས་གཡོགས་པའི་མེ་དོང་ནང་བཞིན་ནོག་ཟེར་ཏེ་འོ་དེ་ཙོགས་སེ་ནོག་ཟེར་ཏེ་འོ་ན། བདེན་པ་ཁོ་རང་གཞན་མ་ཞིག་བདེན་པ་ང་ཏང་ཧ་གོ་ཅེས་པོ་མ་ནི་ཁག་པོ་ཡིན་ནོག། གཞན་མ་ཞིག་མ་ནི་ཏན་ཏན་ཧ་མ་ནི་མ་གོ་བ་ཁོ་རྒྱལ་ཟུག་ཡིན་ནོག། ཁོ་ཨི་ཟུག་འདུག་པ་ཁོ་ཨི་ཟུག་འདུག་ཨི་ཟུག་འདུག་ཁོ་ཧྲོ་བཏང་ཅེས་དང་ཁོ་མི་འདྲ་མི་འདྲ་སྤེ་ར་ཟེར་ཅེས་དང་དེ་ཟུག་ཀུན་དེ་ཙོགས་སེ་ཐལ་བའི་ནང་ན་མེ་ཡོད་མཁན་ནི་ནང་ལོགས་དེ་མེ་མེད་ཡོད་མཁན་པ་ཏ་མ་ཆ་ལག་པ་རྒྱང་ཙོགས་སེ་ནོག། བདེན་པ་ཁོ་རང་དམྱལ་བ་སྐྱེ་ཅེས་སི་རྒྱུ་བསགས་ནོག་ཟེར་ཏེ་གསུངས་ཏེ་འདུག་ག་ལེ། འོ་དེ་ཙོགས་སེ་ནོག་ལེ། ད་བདེན་པ་ཁོ་རང་ང་ཏང་ཡང་མེ་ལོ་ཟེར་རིན་ཅིག་གི་ཁ་ཏ་ནང་ལོགས་མེ་ཁ་ཐོག་ལྐོག་ཐལ་ཡོད་ད་ན་མཉམ་པོ་ཡང་ང་ཏང་གྲང་མོ་ཡོད་ན་མཉམ་པོ་ཡང་ང་ཏང་ཅ་གཡོག་པོ་ཁུ་དེ་ཙ་པིག་ཞིག་ཡིན་བ་སེལ་ཅེས་མ་ན་མེ་ཁ་ཐོག་ཕིངས་ད་ཡང་ཅ་གཡོག་པོ་ཁུ་དེ་མེ་ཁ་ཐོག་ཕིངས་ཅེས་མ་ན་ད་དང་དེ་རིང་ཡང་མི་གུན་ན་པ་ཏ་མེད་ད་མ་ནི་ངན་མ་དེ་ཟུག་ཅི་རུ་བ་ལེ། འོ་དེ་བས་ནོག་ལེ། ད་དེའུ་ཙོགས་སེ་ནོག་ཟེར་ཏེ་ནོག་ལེ། མི་གཞན་མ་གུན་ཁོ་རང་བདེན་པ་ནང་ལོགས་ཀ་ཡོན་ཏན་ནང་སྐྱོན་ཅི་ཡོད་ཟེར་མཁན་པོ་གཞན་མ་གུན་ནི་མ་ནི་ཧ་གོ་མ་ནོག། སངས་རྒྱས་བཅོམ་ལྡན་འདས་ཁོང་ནང་ཁོང་ཙོགས་སེ་མ་ནི་ང་ཏང་སྐྱེས་བུ་ཕལ་པ་གུན་ནི་མ་ནི་ཧ་གོ་མ་ནོག། ང་ཏང་ཅི་ཚང་མ་ང་ཏང་མཐོང་མཁན་ཚང་མ་རང་རང་འདོད་ཆགས་ཞེ་སྡང་གཏི་མུག་གི་དབང་གིས་མཐོང་སྟེ་ནོག། ཕྲག་དོག་འགྲན་སེམས་མ་རིག་པའི་དབང་གིས་མཐོང་སྟེ་ནོག། སོང་པ་སང་གཞན་མའི་སྐྱོན་པོ་མ་ནི་མ་མོལ་ཟེར་ཏེ་འོ་ན་གཞན་མའི་སྐྱོན་པོ་མོལ་ལེ་ན་ང་ཏང་ཅང་ཕན་ན་མ་ནོག། ཉམས་ལེན་ནང་ཕན་ན་མ་ནོག། ཆོས་འཇིག་རྟེན་གང་ང་ཀ་ཕྱོགས་ནས་ལྟ་ནའང་དེ་ནས་མ་ནི་སྐྱོན་ཅིག་མ་ནི་དེ་ནི་དེ་བས་ཡོན་ཏན་ཅིག་མ་ནི་མེད་ཀྱག་ཟེར་ཏེ། དེ་ནས་ང་ཏང་སངས་རྒྱས་སི་གོ་འཕང་ཐོབ་དགོས་ནའང་འདྲ་ཡང་འབྲས་བུ་བདེ་བ་སྐྱིད་པོ་ཞིག་ཅི་ཞིག་ཐོབ་དགོས་ནའང་དེ་དགེ་བ་ཞིག་བསགས་ཏེ་མ་ནི་ཐོབ་པ་མ་ནོག། དེ་དེ་ཟུག་གི་སྐྱོན་ཟེར་ན་དགེ་བ་བསགས་ཅེས་སི་ཚབ་པོ་སྡིག་པ་བསགས་ཅེས་སི་སོང་། དེ་སྡིག་པ་བསགས་ན་ནི་དེ་ནས་ང་ཏང་ཐུ་བ་ཐུ་བ་ང་ཏང་གོ་ཤེས་ཅན་ནི་སངས་རྒྱས་སི་གོ་འཕང་པོའང་མ་ཐོབ། གོ་ཤེས་ཅན་ནི་སྐྱིད་པོའང་མ་ཐོབ། བདེ་འགྲོའི་གོ་འཕང་པོའང་མ་ཐོབ། སོང་པ་སང་པེད་ཁོ་རང་ཕུང་ཅེས་སི་ལས་ཡིན་ནོག། སྐྱོད་པ་སང་དེ་ཟུག་མ་ནི་མཛད་ཅེས་མེད་ཀྱག་ཟེར་མཁན་པོ་ད་དེ་རིང་ངི་སྤེ་ར་བོ་དེ་བོ་ཡིན་ནོག་ལེ། སོང་ང་ལེ། འོ་དེ་ད་ཡང་སྤེ་ར་ཅིག་དེ་བོ་སོང་ཧ། ད་ང་ཏང་ཚིག་པོ་ཁོ་རང་ཆ་ན། དེ་རིང་ཚིག་པོ་ཅི་ལོ། ཉོན་མོངས་དབང་གིས་ཟེར་ད་ལ། དེ་ནི་ཉོན་མོངས་ཟེར་མཁན་པོ་དེ་ད་མདང་ནི་ཞུ་བ་སོགས་འདོད་ཆགས་ཞེ་སྡང་གཏི་མུག་ང་རྒྱལ་འགྲན་སེམས་མ་རིག་པ་ཕྲག་དོག་འདོད་རྔམ་དེ་ཚང་མ་ཡིན་ནོག་ལེ། ཉོན་མོངས། ཉོན་མོངས་ཟེར་ན་སེམས་མ་སྐྱིད་པ་ཆོག་ག། སེམས་ད་བདེན་པ་ཁོ་རང་ཉོན་མོངས་ཟེར་མཁན་པོ་རང་རང་སེམས་མ་ཞི་བར་བྱེད། བྱེད་ལས་ཅན་གྱི་ནི་སེམས་བྱུང་ཞིག་ཅི་ལོ་ཁ། སེམས་མ་སྐྱིད་པ་ཆོག་ག། སེམས་སྐྱིད་པོ་མེད་མཁན་ཆོག་ག། སེམས་མེད་ན་ཞི་བདེ་མེད་མཁན་ཆོག་ག། འདུག་ག་ལེ། འོ་ད་ཐུགས་བསམ་ས་ལང་ཡ། སེམས་མ་གཞན་མ་ཞིག་ག་ཚིག་ག་ན་དེ་ཚིག་ག་ནས་སེམས་པོ་ནམ་ཡོད་ནང་དེ་ཚིག་འོ་ད་ང་ཨི་ཙོགས་སྐྱིད་པོ་རག་ཨ་ཡ་རང་རག་ད་ང་མ་ནས་གཞན་མ་ཚིག་ག་རག་ཟེར་ག་མ་ནས་མི་རུ་བ་ལེ། ཚིག་ག་ན་མཉམ་པོ་པེ་སེམས་མེད་ན་སྡུག་བསྔལ་ཞིག་འདུག་ག། འདོད་ཆགས་སྐྱེ་ན་མཉམ་པོ་ད་ང་ཡང་དཀར་སོ་མ་ཞིག་དགོས་ཤེས་རག་ལ་བསམ་མ་དེ་ཟུག་བསམ་མ་ན་མཉམ་པོ་དེ་ནི་མ་ནི་སེམས་མ་ནི་ཞི་བ་མི་རུ་བ་ལེ། སེམས་མེད་ན་ཞི་བདེ་མ་ནི་མི་རུ་བ། ད་ཁོ་ཤེས་རག་པ་ཨའོ་ཁོ་ཤེས་རག་པ་ཨའོ་ཅིན་ཨིའུ་ཅིན་པེད་ཁོ་རང་ཚར་ཅེས་མ་ནི་མེད་མཁན་འདུག་ག་ལེ། འོ་དེ་ན་ཙོགས་ལ་དེ་ནི་ང་ཏང་ཡང་ཁོང་ཁྲོ་ཧྲོ་ཡོང་ན། ད་ང་ཧྲོ་ཡ་ར་མ་སྐྱིད་པོ་ཡོང་ང་ཏོག་ཧྲོ་ཞིག་ཡོང་སྤེ་ཙང་མ་སེམས་མེད་ན་སྐྱིད་པོ་རག་མ་ནི་མི་རུ་བ་ལེ། ཧྲོ་ཡོངས་པ་ནས་ཕར་ལ་ཅིག་སེམས་མེད་ན་སྐྱིད་པོ་མེད་མཁན། སེམས་མེད་ན་ཞི་བདེ་མེད་མཁན་ཆོག་ག། འོ་དེ་སོང་པ་སང་དེ་ཚང་མ་ཉོན་མོངས་ཟེར་ནོག་ལེ། སེམས་མེད་ཞི་བདེ་ལྐོག་ཏུ་ཁྱེར་མཁན། སེམས་མེད་ན་ཞི་བ་མེད་མཁན་ཆོག་མཁན་པོ་ཉོན་མོངས་ཟེར་དུ་ནོག། དེ་སེམས་མེད་ན་ཞི་བ་མེད་མཁན་ཆོག་མཁན་དེ་ཉོན་མོངས་ཨ་ཅི་ལོ་སེམས་པོ་ཚང་མ་ཉོན་མོངས་ཞུ་ནོག་ལེ། ད་དེ་ཙོགས་སེ་ཉོན་མོངས་ཀྱི་དབང་གིས་ཟེར་ཏེ་ད་ཉོན་མོངས་ག་ཙོགས་སེ་ཉོན་མོངས་ཀྱི་དབང་གིས་ཟེར་ན་ག་བའི་བྱས་ཏེ་ཅིག་གི་ ཁ་བོའི་བཞག་སྟེ་དེ་ནས་གཞན་མའི་སྐྱོན་ཟེར་ཉིན་འགྲོ། དཔེར་ན་ཉོན་མོངས་ཅི་ནོག་དང་དག་ས་ང་ལ་ཉེ་ཞུ་བ་ཚོ་ད་མ་རིག་པ་མ་ཤེས་མཁན་ནི་པོ་ཡིན་ནང་འདྲ། ཁོང་ཁྲོ་ཡིན་ནང་འདྲ། ཨེ་ནས་ད་འདོད་རྔམ་ཡིན་ནང་འདྲ། ཡང་དེ་བོ་མ་ན་ལ་ཨེ་ཟུག་འདུག་བ་ལ་ཕྲག་དོག་ད་གཙོ་བོ་ཕྲག་དོག་ཟེར་རང་ཡ། ཕྲག་དོག་ད་གཞན་མ་ཞིག་གི་ཉམས་ལེན་རྒྱལ་ལ་ཞིག་བཅོ་བ་མཐོང་བ་ན། གཞན་མ་ཞིག་གི་ཆོས་ཉམས་ལེན་རྒྱལ་ལ་ཞིག་བཅོ་བ་མཐོང་བ་ན། ཆོས་ཉན་ན་མཐོང་བ་ན། བཤད་ད་མཐོང་བ་ན། ཡང་ག་ཟུག་ཞིག་ཉམས་ལེན་བཅོ་བ་ན། དེ་ཟུག་ཉམས་ལེན་བཅོ་བ་མཐོང་ན་མཉམ་པོ་རང་རང་སེམས་མེད་ན་མ་ནས་མ་བཟོད་ད། དེ་ནས་ཨ་བོ་ཆོག་པ་འོ་ཨ་བོ་མ་ནོག་པ། ཨ་བོ་མ་འགྲིག་སྟོག་པ། ཨི་བོ་ཆོས་ཉམས་ལེན་པོ་ཨི་ཟུག་གི་ཅོ་མ་ནོག་ཨ་བོ་ཨི་ཟུག་གི་མ་ནོག་ཨི་བོ་ཨི་ཟུག་གི་མ་ནོག་ཟེར་ཏེ་ཡང་ཁོ་དེ་ཟུག་ཟེར་ཅེས་ཤིག་ཡོང་བ་ཀྱག་ལེ། ད་གལ་ཏེ་སྐད་དོ། ཨེ་ནས་ཉོན་མོངས་དབང་གིས་དེ་ནས་རང་རང་སེམས་མ་ཡོད་མཁན་ནི་ད་བྱང་ཆུབ་སེམས་དཔའ་ཞིག་ཡིན་ནང་ད་བྱང་ཆུབ་སེམས་དཔའ་ཞིག་གིས་རང་རང་ཅིག་ཕྲག་དོག་ཞིག་གི་དབང་གིས་ཕྲག་དོག་ཞིག་གིས་བཞག་སྟེ། ཨེ་ནས་རྒྱལ་སྲས་ཟེར་ན་བྱང་ཆུབ་སེམས་དཔའ་དེ་བྱང་ཆུབ་སེམས་དཔའ་གཞན་མ་ཞིག་གིས་ཧ་ལ་གཞན་མ་ཞིག་གིས་རྒྱལ་སྲས་གཞན་དག་གིས་དེ་ནས་ཟེར་ན་བྱང་ཆུབ་སེམས་དཔའ་གཞན་མ་ཞིག་གིས་བྱང་ཆུབ་སེམས་དཔའ་ཞིག་གིས་ཉོན་མོངས་ཀྱིས་བཞག་སྟེ། བྱང་ཆུབ་སེམས་དཔའ་གཞན་མ་ཞིག་གིས་ཉེས་པ་ཟེར་ན་ད་རང་རང་སྤྱོད་པའི་ཚུལ་ང་ད་ག་ཟུག་གི་ཉམས་ལེན་ཅིག་མཛད་དགོས་ཟེར་དང་ད་དེ་ཉམས་ལེན་མཛད་ཚུལ་བའི་ནང་ནས་ཉམས་ཏེ། དེའོ་ཡང་ན་ཉམས་ལེན་མཛད་ཚུལ་བའི་ཀ་ནས་མཛད་ཚུལ་ཏག་ཏག་ཞིག་ཁྲིག་ཅིག་མ་ཆགས་ན་མཉམ་པོ་ཡང་ན་ཉེས་པ་ཆུང་ཅིག་མ་ནས་མེད་ནའང་དེ་ཉེས་པ་པས་ཨང་བ་འོ་ཁོ་ཡི་ཟུག་སྐྱོན་འདུག་ཁོ་ཡི་ཟུག་ཅོ་རུག་པ། ཨ་བོ་མ་འགྲིག་ག་ན་ཁོ་ཡི་ཟུག་ཅོ་རུག་ཟེར་ཏེ་དེ་ནས་སྐྱོན་ཟེར་ན་ཟེར་ཏེ་ནོག་པས། གླེང་ན་ཟེར་མཁན་པོ་ཟེར་མཁན་ནི་དོན་དག་ཡིན་ནོག་ཉེས་པ་གླེང་ན་ཉེས་པ་ཟེར་ན་སྐྱོན། སྐྱོན་ཆུང་ཅིག་མ་ནས་མེད་ནའང་དེའོ་གལ་ཏེ་གཞན་མ་ཟེར་ན་ཟེར་དང་བྱང་ཆུབ་སེམས་དཔའ་གཞན་མ་ཞིག་ག་ཟེར་ན། བདག་ཉིད་ཉམས་འགྱུར་བས་ཟེར་ན། དེ་ཁོ་གཞན་མ་ཉེས་པ་འདུག་ཟེར་མཁན་ནི་བྱང་ཆུབ་སེམས་དཔའ་བས་རང་གཞན་མ་ཉེས་པ་འདུག་གལ་ཏེ་ཟེར་ན། དེ་ནས་རང་རང་ཉམས་མ་ནོག་ཟེར། ད་ཉམས་མ་ནོག་ཟེར་ན་རང་རང་རྒྱུད་ཉམས་མ་ནོག་ཟེར། རང་རང་སྔན་མ་དགེ་བ་ཞིག་བཅོས་ཟེར་ན་དེའོ་མེད་མཁན་ཆ་ནོག་ཟེར་ཏེ། དེ་ནས་སྟིང་མ་ཡོན་ཏན་ཅིག་ཐོབ་དགོས་ཤེས་ཟེར་ན་དེའོ་མི་ཐོབ་ཅེས་མེད་མཁན་ཆ་ནོག་ཡང་ན་ཐོབ་པ་ལ་ཧྲན་ཏེ་འགོར་བཅུག་ག་ནོག་ཟེར་ཏེ་དེ་སང་ད་ཞུས་ཏེ་འདུག་ག་ལེ། དེ་ཟུག་གི་ནོག་ང་དང་བྱང་ཆུབ་སེམས་དཔའ་གཅིག་གིས་བྱང་ཆུབ་སེམས་དཔའ་རྟོགས་པ་མ་ཞིག་གི་མཐོ་བ་ཞིག་ག་དེ་ནས་པའི་ཧྲོ་ཙོགས་ཤིག་ཡོང་ན་ཡང་ན་བར་ཆད་ཙོགས་ཤིག་ཡོང་ན་དེ་ཟུག་ཞིག་ཆ་ན་ཅི་ཆ་ཀྱག་ཟེར་ན་དེ་ནས་པའི་ཁོ་རང་པའི་བར་ཆད་ཟེར་ཏེ་སེམས་པོ་སྐད་ཅིག་ཙམ་ཞིག་ཡོད་ནའང་དེ་ཟུག་ཅིག་སྐད་ཅིག་གི་ཅིག་པའི་ཁོ་རང་རང་རང་ད་ཉམས་ལེན་པོ་ད་དཔེར་ན་ཟེར་ན་ཡ། ད་དཔེ་ཞུས་ཏེ་ནས་སངས་རྒྱས་སི་གོ་ད་ཉི་མ་ད་ཅི་ད་ལོ་100ཡི་སྟེང་ནས་སངས་རྒྱས་སི་གོ་འཕང་ཐོབ་ཅེས་ཡོད་མཁན་ཞུས་སོང་སོང་ཨ་ལེ། ད་ལོ་100ཡི་ནང་སངས་རྒྱས་སི་གོ་འཕང་ད་དཔེར་ན་ཞུས་ཏེ་ནོག་ཧ་ལེ། ལོ་100ཡི་ནང་སངས་རྒྱས་སི་གོ་འཕང་ཐོབ་ཅེས་ཡོད་མཁན་ཞུས་སོང་། ལོ་100ཉམས་ལེན་མཛད་ན། ད་ལོ་50པོ་ཉམས་ལེན་མཛད་ཚར་མཁན་ཞུས་སོང་སོང་ཨ་ལེ། ད་ལོ་50པོ་ཉམས་ལེན་མཛད་ཚར་དུ་ཀྱག་ད་ལོ་50མ་ནི་ཉམས་ལེན་ཅོ་ཅེས་པོ་ལུས་ཏེ་མེད་མཁན་ཞུས་སོང་། ད་དེ་ཙོགས་སེ་བྱང་ཆུབ་སེམས་དཔའ་ཞིག་གིས་ཡང་བྱང་ཆུབ་སེམས་དཔའ་མཐོན་པོ་ཞིག་ག་ཧྲོ་ཡོང་ན་ཡང་ན་སྤེ་ར་བཙོག་པོ་ཞིག་ཟེར་ན་དེ་ཟུག་གལ་ཏེ་སྤེ་ཁོ་རང་སེམས་ངན་པ་ཞིག་ཡང་ན་ཧྲོ་ཞིག་གི་ཡང་ན་སྤེ་ཁོ་རང་ཁོང་ཁྲོ་ཞིག་གི་དེ་ཟུག་ཞིག་གི་ཀུན་ནས་བསླངས་ཏེ་དེ་ཟུག་ཞིག་བསམ་སྟེ་སྤེ་ར་བཙོག་པོ་ཞིག་ཟེར་ནའང་འདྲ་ཧྲོ་ཞིག་ཡོང་ནའང་འདྲ་ཧྲོ་སྐད་ཅིག་ཙམ་ཞིག་ཡོང་བ་དེ་ཟུག་ཅིག་གི་ཡང་ཁོ་རང་མགོ་ནས་མ་ལབ་དགོས་ས་ཀྱག་ལེ། ལབ་དགོས་ས་ཀྱག་དེ་ཟུག་ཅིག་གི་སྤེ་ཁོ་རང་སྐལ་པ་སྐལ་པའི་ལོ་ཨ། ད་དཔེར་ན་ཧྲོ་ཞིག་ཡོང་ན་ག་ཟུག་ཙོགས་ཤིག་ཆ་ཀྱག་ཟེར་ན་དཔེར་ན་ད་ལོ་50པོ་ཉམས་ལེན་མཛད་ཚར། ད་ལོ་50མ་ནས་སངས་རྒྱས་ཤེས་ལ་ལུས་ཏེ་མེད་ན་དེ་བར་བར་ཧྲོ་ཡོང་ཆ་ན་ཅི་ཆ་ཀྱག་ཟེར་ན། ཡང་དེ་དང་ལོ་50ཚག་པ་ཉམས་ལེན་ཅོ་མཁན་པོ་པད་མེད་མཁན་སོང་སྟེ། ཡང་མགོ་ནས་ཕར་ལ་དེ་ནས་ཕར་ལ་ཡང་མགོ་ནས་ལོ་100ཉམས་ལེན་ཅོ་དགོས་ས་ཀྱག་ལེ། འདུག་ག་འོ་དེ་ཙོགས་དེ་ནི་བདེན་པ་ཁོ་རང་ང་དང་རྒྱ་གར་མཁས་པའི་གཞུང་དང་བོད་མཁས་པའི་གཞུང་ཚང་མའི་ནང་དེ་ཙོགས་ཡོང་ཅན་ལེ། དེ་ནས་ཡང་གཞན་མ་ཡང་ཆོས་མང་པོ་ན་དེ་ཙོགས་འདུག་ག་ལེ། ང་དང་དེ་ཙོགས་ཤིག་པས་ཁོ་རང་བྱང་ཆུབ་སེམས་དཔའ་དེ་ཙོགས་ཤིག་ཡ་གལ་ཏེ་ཧྲོ་ག་ཏེ་ཡོང་ཆ་ན། ད་དཔེར་ན་ཁོ་ལ་པས་ད་སེམས་བཙོག་པོ་ཞིག་ཁོ་ནས་ཆོག་ག་པས་ཁོ་ཁལ་མོག་འདུག་པ་ཁོ་ཉེ་པས་གནོད་པ་སྐྱལ་ལེན་ཁོ་ཨི་ཟུག་འདུག་དེ་ཙོགས་ཤིག་སེམས་མེད་ན་གལ་ཏེ་བསམ་ན། དེ་ནས་དེ་བསམ་པོ་སེམས་པོ་སྐད་ཅིག་ཙམ་ཞིག་ཡོད་ནའང་དེ་ཙོགས་ཅིག་གི་སྐལ་པ་པས་དམྱལ་བའི་ནང་ལུས་ས་ནོག་ཟེར། འདུག་ག་ད་བདེན་པ་ཁོ་ར་ཧ་ལས་པས། ད་དེའུ་ཅི་ཕི་ཡ་ང་དང་འཇིགས་སྣང་ཞིག་ཡོད་དོ་ནོག་དེའུ་ང་དང་སེམས་མེད་ན་བོར་དགོས་ཤེས་ཅི་ཕི་ཡོད་དོ་ནོག་ཟེར་ན། འོ་ཅི་པ་ད་འོ་ན་སུ་བྱང་ཆུབ་སེམས་དཔའི་སྤྲུལ་པ་ཞིག་ཡིན་ཅི་པ་ད་ལེ། འདུག་ག་ཨ་ཁ་གཙང་ཁང་ཅིག་ཡོད་ན་དེའུ་ཅི་པ་ད་ཅིག་བྱང་ཆུབ་སེམས་དཔའི་སྤྲུལ་པ་ཞིག་ཡིན་འགྲོ། ཁོ་ཆོ་ན་འབར་བཏང་སྟེ་ཁོ་སྤེ་ར་བཙོག་པོ་ཞིག་ཟེར་བཏང་སྟེ་དེ་ཟུག་ཟེར་བཏང་། ད་དེ་མ་ནི་དེ་བ་གཟབ་དགོས་ས་ཀྱག་ལེ། མ་ནི་གཟབ་དགོས་ས་ཀྱག་ཟེར་ན་ག་དར་མཛད་དགོས་ས་ཀྱག་ད་ཏན་ཏན་མཛད་དགོས་ས་ཀྱག་ མ་ནི་ཁོ་རང་སུ་སངས་རྒྱས་སི་སྤྲུལ་པ་ཞིག་ཡིན། སུ་བྱང་ཆུབ་སེམས་དཔའི་སྤྲུལ་པ་ཞིག་ཡིན། སུའང་ཅང་ཟེར་ཤེས་ཤིག་མེད་ཀྱག་ལེ། སངས་རྒྱས་སི་སྤྲུལ་པ་མ་ནི་མི་འདྲ་མི་འདྲ་རྣམ་པ་མི་འདྲ་མི་འདྲ་ན་ཡོད་ནོག་ལེ། སངས་རྒྱས་ང་ཏང་གྲངས་ཀ་མེད་མཁན་གྲངས་མེད་ཡོད་ཞུ་ནོག། དེ་གྲངས་མེད་ཡོད་མཁན་ནི་སངས་རྒྱས་ཀུན་ཆོན་ལ་མ་ནི་འགྲོ་བ་སེམས་ཅན་མེད་ས་ཞིག་ནང་འགྲོ་བ་སེམས་ཅན་ལ་ཕན་མི་ཐོགས་ས་ཞིག་ག་མ་ནི་སྐྱོད་ད་མ་ནོག་ལེ། ཅི་ཟེར་ན་སངས་རྒྱས་སི་གོ་འཕང་པོ་ཐོབ་ཅེས་སི་ཕི་ཡ་ཉམས་ལེན་མཛད་ཅེས་པོ་ཁོ་རང་འགྲོ་བ་སེམས་ཅན་ལ་ཕན་ཐོགས་ཅེས་སི་ཕི་ཡ་ཡིན་ནོག་པ། ཤོད་པ་སངས་རྒྱས་གྲངས་མེད་བྱོན་ཏེ་ཡོད་ན་སངས་རྒྱས་གྲངས་མེད་ཡོད་ན་དེ་ནི་མི་ཀུན་ས་ཡོང་ནོག། འགྲོ་བ་སེམས་ཅན་ཀུན་ས་ཡོང་ནོག། ཀ་བ་ཆོས་བཤད་དེ་ཉན་ཅེས་ཡོད། དང་དེ་རིང་བསམ་པ་བཏང་ན་དེ་ལ་དྭགས་ཙོགས་རེ་མ་ན་འོ་ཞིག་འཚམ་པ་ནོག་ལེ། བསྟན་པ་ཁོ་རང་ནང་པའི་ཆོས་ཡོད་ས་ཞིག་ག་དེ་སངས་རྒྱས་སི་མཛད་པ་སངས་རྒྱས་སི་འགྲོ་བ་སེམས་ཅན་ལ་ཕན་ཐོགས་ཐུབ་ཤོག་པོ། སངས་རྒྱས་སི་སེམས་ཅན་ལ་གལ་ཏེ་ཕན་ཅིག་ཐོགས་པ་ན་ད་བདེན་པ་ཆོས་ཤིག་གསུངས་ཏེ་ཕན་ཐོགས་ཅེས་མ་ནེ། ཕན་ཐོགས་ཅེས་ད་ཕྱོགས་མང་པོ་ཡོད་ནའང་ད་ཕན་ཐོགས་ཅེས་ཡག་ཤོས་པོ། འདུག་པ་ལེ། ཁོ་ཆོས་ཉིད་བདེན་པ་བསྟན་པས་འགྲོ་བར་འགྱུར་ཟེར་ཏེ་ད་སངས་རྒྱས་སི་སེམས་ཅན་ཀུན་ལ་ཕན་ཅིག་ཐོགས་ཏེ་འཁོར་བ་ནང་ནས་ཐར་བཅུག་ཉན་ཅེས་ཤིག་ཡོད་ན་ད་ཆོས་ཤིག་བསྟན་ཏེ་ཡིན་ནོག་མ་ད་དེ་མ་ནེ་མེད་ཀྱག་ཟེར་ཏེ་སངས་རྒྱས་སི་ཞུས་ཏེ་འདུག་པ་ལེ། ཐབས་བླ་ན་མེད་པ་དེ་བོ་ཡིན་ནོག་ཟེར་ཏེ། ད་ཆོས་ཤིག་བསྟན་ཏེ་མེད་མཁན་ཅོ་ན་ད་ཆོས་ཁ་ཟས་མ་ནེ་མ་ཅོ་མཁན་ཡུལ་ཅིག་ག་འོ་ན་ཅི་ག་ཟུག་གི་ཆོས་བསྟན་དང་ཟེར། དཀགས་པོ་ནོག་ལེ། ད་ཆོས་ཤིག་བསྟན་ན་ཆོས་ཉན་ས་ཡོད་མཁན་ཆོས་ཉན་མཁན་ཆོས་ལ་དད་པ་ཡོད་མཁན་ད་དེ་ཟུག་གི་ཡུལ་ཅིག་ག་སྐྱོད་དེ་ཆོས་སལ་ཅེས་པོ་འོ་ཞིག་འཚམ་པ་ནོག་ལེ། སོང་པ་སང་ལ་དྭགས་ཙོགས་བོད་ཙོགས་དེ་ནི་ང་ཏང་ཆོས་ཡོད་མཁན་ནི་ཡུལ་ཀུན་ན་བདེན་པ་ཁོ་རང་སངས་རྒྱས་གྲངས་མེད་ཡོད་ན་ད་དེ་ཀུན་ན་ཕེབས་དང་ཕེབས། ཏན་ཏན་ཁོ་རང་ཕེབས་ས་ཀྱག་ལེ། ཕེབས་ས་མ་ཟད་ཆོས་སང་ཏན་ཏན་སལ་ལ་ཀྱག། ད་དེ་ཟུག་གི་ཡི་ཟུག་ཞིག་ག་དེ་ནི་ང་ཏང་མ་ནེ་དེ་བས་སངས་རྒྱས་པའི་རྣམ་པ་ན་བས་དེ་ངོ་སྤྲུལ་པ་མ་ནེ་མང་པོ་མང་པོ་མང་པོ་བསྟན་ཏེ་ཏན་ཏན་ཕེབས་པ་ཀྱག། ད་དེ་ཟུག་ཞིག་ཕེབས་ཏེ་དེ་ཟུག་གི་ཡུལ་ཅིག་ག་དེ་ནི་ང་ཏང་པའི་རང་བཞིན་ནས་པའི་སེམས་པ་བཟང་པོ་མི་རྒྱལ་ལ་གཞན་མ་ཕན་ཐོགས་མཁན་ཆོས་ཉམས་ལེན་རྒྱལ་ལ་ཅོ་མཁན་ཅིག་ན་དེ་སངས་རྒྱས་བྱང་ཆུབ་སེམས་དཔའ་ཚང་མས་གཟིགས་གཟིགས་པ་ཡིན་ནོག་ལེ། རང་རང་བྱ་བ་ལམ་འགྲོ་ཡོང་ཅེས་ནོག། རང་རང་ནད་ན་ཚ་མི་ཡོང་ཅེས། ཚེ་རིང་པོ་ཡོང་ཅེས། ཉམས་ལེན་ན་བར་ཆད་མི་ཡོང་། དེ་ཚང་མ་ཡོང་ང་ཀྱག་ལེ། ད་དེ་ཟུག་ཞིག་མ་ནེ་མ་མཛད་ད། ད་མི་སྤེ་ར་ཧྲོ་ཡོང་ན་ཡོང་ཆོག་ཆོག་ཆོག། མི་སྤེ་ར་ཙོག་པོ་ཟེར་ན་ཟེར་ཆོག་ཆོག་ཆོག། དེ་ཟུག་མཛད་ན། དེ་ནང་ནས་ཡང་ཨི་ཙོགས་སེ་པའི་ཚོགས་པ་ཆེན་མོ་གུན་ནི་ནང་ཀ་བོའི་ནང་པའི་སྟོང་དྲུག་བདུན་བརྒྱད་ཡོད། དེ་གུན་ནི་ནང་པའི་གཟབ་གཟབ་མཛད་དགོས་ཟེར་ཀྱག། དེ་ནི་མེད་ན་ཚིག་ཙོག་པོ་ཞུ་ཅེས་ཟེར་ཙོགས། དེ་ཚིག་ཙོག་པོ་ཞུ་ཅེས་མ་ན་ལ། ཨེ་ནས་ཡང་སྤེ་ར་ཙོག་པོ་ཙོག་པོ་བྲིས་ཏེ་བཏང་ཙོགས་དེ་ཟུག་མཛད་ན་དེ་ཡིན་ནའང་བདེན་པ་ཁོ་རང་སངས་རྒྱས་སི་སྤྲུལ་པ་ཡོད་འགྲོ། བྱང་ཆུབ་སེམས་དཔའི་སྤྲུལ་པ་ཡོད་འགྲོ། དེ་ཙོགས་ལ་རྟོགས་པ་ཆེན་མོ་ལ་གནས་མཁན་ཐོབ་མཁན་ཡོད་འགྲོ། ཉམས་ལེན་ཆེན་མོ་མཛད་མཁན་ཡོད་འགྲོ། ད་དེ་ཟུག་གུན་ནི་པའི་ཁོ་རང་རང་རང་ཅིག་སྤེ་ར་ཚིག་གསུམ་མ་ནེ་མ་ཞུས་ན་ཡང་འདྲ། ཆོས་མང་ཉུང་ཞིག་ག་ཟུག་ཞིག་རང་རང་ཚོར་འདོད་དང་དེ་བོ་པའི་ལྷག་བསམ་རྣམ་པར་དག་པའི་ཧ་ལ་ཞིག་གཞན་མ་ཞིག་ག་ཕན་ན་ཧ་ལ་བསམས་ཏེ་དེ་ཟུག་ཞིག་སེམས་མེད་ན་བསམས་ཏེ། ཡིན་ན་སྤེ་ར་དྲི་བ་ཡིན་ནའང་ལན་ཡིན་ནའང་དེ་ཟུག་ཞུ་དགོས་ཤེས་པོ་མ་ནེ་ཁག་ཅན་གྱུར་ཏེ་ཡོད་ཀྱག་ལེ། བདེན་པ་སུ་བྱང་ཆུབ་སེམས་དཔའ་ཡིན་ག་ཟུག་ཞིག་གི་ངོ་བོ་ཞིག་ག་ད་བྱང་ཆུབ་སེམས་དཔའ་མ་ནེ་ཨ་བི་མེ་མེ་ཞིག་གི་ཚུལ་ལ་ཡོད་འགྲོ། པའི་གང་བོ་ཞིག་ག་འདུག་ག་ནེ་ཨ་ཅོ་ཨ་ཅེ་ཞིག་གི་ཚུལ་ལའང་ཡོད་འགྲོ། ཡང་པའི་ཁོ་རང་ནམ་རྒྱུན་ནི་པའི་ཡུལ་དེ་མ་ནེ་མ་ཤེས་མཁན་ཞིག་རྣམ་པ་ཞིག་ཙོགས་ཤིག་པའི་མ་ཤེས་མཁན་ནི་ཚུལ་ཙོགས་ཤིག་སྟན་ཏེ་དེ་ཟུག་ཞིག་གི་རྣམ་པ་ཞིག་ཡང་ཡོད་འགྲོ། ག་ཟུག་ཞིག་གི་ནང་ཡོང་སྲིད་པ་ནོག། སོང་པ་སང་བདེན་པ་ཁོ་རང་ཐལ་བས་གཡོགས་པའི་མེ་ལོང་ནང་བཞིན་སུ་བྱང་ཆུབ་སེམས་དཔའ་ཡིན་སངས་རྒྱས་ཡིན་ཟེར་མཁན་པོ་ཧ་གོ་ཅེས་མ་ནེ་དཀགས་པོ་ཀྱག། སོང་པ་སང་གཞན་མ་པའི་དེ་ཟུག་མ་ནེ་ཁོང་ཁྲོ་སྟན་ཅེས་ཙོགས་སྤེ་ར་ཙོག་པོ་ཟེར་ཅེས་ཙོགས་སེམས་ཙོག་པོ་བསམ་ཅེས་ཙོགས་དེ་ཟུག་མ་ནེ་མཛད་དགོས་ས་མ་ནོག་ཟེར་ཏེ་འདུག་ག་ལེ། འོ་དེ་ནོག་ལེ། ད་གཞན་གྱི་ཉེས་པ་ལབ་ན་དེ་ནི་རང་རང་ཉམས་མ་ནོག་ཟེར་ག་ཉམས་ཅེས་པོ་རང་རང་རྟོགས་པའི་ཡོན་ཏན་པོ་ཉམས་མ་ཀྱག། འོ་དེ་ཟུག་གི་ནོག་ལེ། དེ་ནི་རང་རང་དགེ་བ་དགེ་སྦྱོར་གུན་ཉམས་མ་ཀྱག། འོ་དེ་ནི་རང་རང་ང་ད་རྟོགས་པའི་ཡོན་ཏན་ང་ད་ཐོབ་ཅེས་ཅན་གུན་དེ་ནི་ཐོབ་ཅེས་མེད་མཁན་ཆ་ཀྱག། ཡང་པའི་མང་པོ་ཞིག་འགོར་ཏེ་མ་ནེ་མི་ཐོབ་ཅེས་ཆ་ཀྱག། ང་ལ་ཐོབ་སྟེ་ཡོད་མཁན་གུན་ཉམས་ཏེ་ཆ་ཀྱག། འོ་དེ་ཟུག་གི་ནོག་ལེ། ཉམས་གྱུར་བདག་ཉིད་ཉམས་གྱུར་པས་ཟེར་ན་ཉམས་ཚུལ་པོ་དེ་ཟུག་ནོག་ལེ། དེ་བོ་སོང་པ་སང་། ཚིག་གསུམ་པ་རྐང་པ་གསུམ་པའོ། ཐེག་པ་ཆེ་ལ་ཞུགས་པའི་གང་ཟག་གིས་ཟེར་ན་ཐེག་པ་ཆེན་པོ་ཟེར་ན་ད་ཐེག་ཆེན་ཐེག་པ་ཆེན་པོའི་ལམ་ལ་ཞུགས་པའི་ཟེར་ན། ཨེ་ནི་བྱང་ཆུབ་སེམས་དཔའ་ཡིན་མཁན་ནི་ཞུས་ཏེ་ནོག། ད་རྡོག་རྡོག་བཤད་ན་དེ་ནོག་ལེ། ད་བྱང་ཆུབ་སེམས་དཔའ་ཡིན་མཁན་ནི་ཡང་ན་སངས་རྒྱས་དང་བྱང་ཆུབ་སེམས་དཔའ་ཡིན་མཁན་ནི་ཞུས་ཏེ་ནོག་ལེ། ད་ཐེག་པ་ཆེན་པོའི་ལམ་ཞུ་མཁན་པོ་ད་ཡང་མ་མཁྱེན་མཁན་གུན་ནི་ཕི་ཡ། ད་ཅི་པ་ད་བག་ཆགས་ཤིག་ཙོགས་ཤིག་དེ་ཟུག་ཤིག་ང་ད་ཐེག་པ་ཆེན་པོའི་ལམ་ཟེར་མཁན་པོ་ང་ད་སངས་རྒྱས་ཤེས་སི་ཕི་ཡ་སྲས་ཀ་ཙོགས་པོ་བཞི་ཡོད་ཀྱག། ད་སྲས་ཀ་སྤྱི་བཏང་ནས་ཐེག་པ་ཆེན་པོའི་བ་ལ་ང་ད་སྲས་ཀ་ལྔ་ཡོད་ཀྱག་ལེ། ད་སྲས་ཀ་ལྔ་པའི་ཀ་སླེབས་པ་ན་མཉམ་པོ་སངས་རྒྱས་སི་གོ་འཕང་ཞུ་མཁན་པོ་ཞུས་ཏེ་ནོག། དེ་སྲས་ཀ་ལྔ་པའི་ཀ་སླེབས་པ་ན་མཉམ་སླེབས་པ་ལ་ཡོག་ནི་སྲས་ཀ་གསུམ་བཞི་ཀ་ང་ད་གོམ་པ་སྤོས་ཏེ་སྐྱོད་དགོས་ས་ཀྱག། ད་སྲས་ཀ་དང་པོ་བ་ཚོགས་ལམ་ཞུ་ནོག། སྲས་ཀ་གཉིས་པ་བ་སྦྱོར་ལམ་ཞུ་ནོག། སྲས་ཀ་གསུམ་པ་བ་མཐོང་ལམ་ཞུ་ནོག། སྲས་ཀ་བཞི་པ་བ་སྒོམ་ལམ་ཞུ་ནོག། དེ་ནི་སྲས་ཀ་ལྔ་པ་བ་མི་སློབ་ལམ་ཞུ་ནོག། མི་སློབ་ལམ་ཟེར་མཁན་པོ་སངས་རྒྱས་སི་གོ་འཕང་ཞུ་དང་ཙོགས་ཤིག་ནོག་ལེ། ད་ཐེག་པ་ཆེན་པོ་བ་སྦྱར་ན། ད་སྲས་ཀ་དང་པོ་ནང་གཉིས་པ་གསུམ་པ་བཞི་པའི་ནང་ང་དང་ད་ང་ཙོགས་སེ་པའི་སོ་སོ་སྐྱེ་བོ་ཕལ་པ་ཀུན། ཕལ་པའི་ནང་ནས་ཕལ་པ་ཀུན་དེ་ནི་སྲས་ཀ་དང་པོ་བའི་ཀ་མ་ནས་མ་སླེབས་པ་པའི་ཁོ་རང་ཨི་ཟུག་གི་ནོག་ལེ། དེ་བྱང་ཆུབ་ཀྱི་སེམས་ཟེར་མཁན་པོ་སྐྱེ་ན་མཉམ་པོ་སྲས་ཀ་དང་པོ་བའི་ཀ་སླེབས་པ་ཀྱག་ལེ། དེ་ནི་སྲས་ཀ་གཉིས་པའི་ཀ་སླེབས་དགོས་ས་ཀྱག། དེ་ནི་ཉམས་ལེན་མཛད་དེ་མཛད་དེ་མཛད་དེ་སྲས་ཀ་གསུམ་པ་བའི་ཀ་སླེབས་དགོས་ས་ཀྱག། དེ་ནི་ཉམས་ལེན་དེ་ཚང་མ་མཛད་དེ་མཛད་དེ་སྲས་ཀ་བཞི་པ་བའི་ཀ། དེ་ནི་སྲས་ཀ་བཞི་པ་བའི་ཀ་ནས་མཐར་འཁྱོལ་ཏེ་སྲས་ཀ་ལྔ་པ་བའི་ཀ་སླེབས་པ་ན་སངས་རྒྱས་སི་གོ་འཕང་པོ་ཐོབ་ཟེར་ཀྱག་ལེ། སོང་པ་སང་འོ་དེ་སྲས་ཀ་དང་པོ་གཉིས་པ་གསུམ་པ་བཞི་པ་གུན་ནས་ལྔ་པའི་ཀ་ཡོད་ཀ་ནས། ཡང་ན་དེ་སྲས་ཀ་བཞི་པའི་ཀ་སླེབས་སོད་ཀ་ནས་ཡང་ན་དང་པོ་གཉིས་པ་གསུམ་པའི་བཞི་པའི་ཀ་སླེབས་སོད་ཀ་ནས། ད་གང་ཟག་སུ་ཞིག་ཡིན་ན་འོ་དེ་བ་ཐེག་པ་ཆེ་ལ་ཞུགས་པའི་གང་ཟག་གིས་ཟེར་ན་འོ་དེ་ནོག་ལེ་སོང་ཨ། ཐེག་པ་ཆེ་ལ་ཞུགས་པའི་གང་ཟག་འོ་དེ་གུན་ནས་དེ་ནས་བྱང་ཆུབ་སེམས་དཔའ་གཞན་མའི་ཡང་མ་ནས་སེམས་ཅན་གཞན་མའི་ཉེས་པ་མི་སྨྲ་བ་ཟེར་དོ། དེ་ཉེས་པ་ཟེར་ན་སྐྱོན་ཕྲ་མོ་ཙམ་ཞིག་མེད་ན་ཡང་དེ་ནས་བདེན་པ་ཁོ་རང་སྐྱོན་ཡིན་ནའང་འདྲ། རང་ལ་བདེན་པ་སྐྱོན་མེད་ན་རང་རང་སེམས་མི་མཐོང་སྟེ་ཡིན་ནའང་འདྲ། རང་ལ་བདེན་ན་ཡང་ན་བདེན་པ་སྐྱོན་འགྲིག་ཡོད་ན་ཡང་དེ་ནས་སྐྱོན་མ་ཕྲ་མོ་ཙམ་ཞིག་ཡོད་ན་ཡང་ཆུང་ཅིག་མ་ནས་མེད་ན་ཡང་དེ་བ་མ་ནས་མི་ཟེར་ཅེས་པོ་བ་ལེ། ཁོ་ཨི་ཟུག་སྐྱོན་འདུག་ཨི་ཟུག་སྐྱོན་འདུག་ཟེར་ཏེ་མ་ནས་མི་སྨྲ་བ་ཟེར་ན་མི་ཟེར་ཅེས་པོ། དེ་ནས་རྒྱལ་སྲས་ལག་ལེན་ཡིན་ཟེར་ཏེ། ད་དཔེ་ཆ་ཁ་ཅིག་ཡིན་ན་ཨི་བོ་འདུག་ག་ལེ། ཐེག་པ་ཆེ་ལ་ཞུགས་པའི་གང་ཟག་གིས་ཟེར་མཁན་པོ་ད་ང་རང་མཐོང་མཁན་ནི་དཔེ་ཆ་ཁ་ཅིག་ཡིན་ན་ཐེག་པ་ཆེ་ལ་ཞུགས་པའི་གང་ཟག་གིས་ཟེར་མཁན་པོ་གིས་ཟེར་མཁན་པོ་ས་ཡོད་མཁན་ཅིག་ཡང་ཡོང་འདུག། ས་མེད་མཁན་ཅིག་ཡང་ཡོང་སྲིད་འདུག། ད་ཡི་གེ་ད་ཕྱོགས་གཉིས་ཀ་ཡིན་ནོག་ཡ་ལེ། ཕྱོགས་གཉིས་ཀ་གོ་རྒྱུ་ཡོད་ཀྱག། ད་ཨི་བོ་ཡི་གེ་དག་སྟེ་ནོག་དག་སྟེ་མེད་ནོག་ཟེར་མཁན་པོ་ནི་མི་ཞུ། ཕྱོགས་གཉིས་ཀའི་ད་ཕྱོགས་གཉིས་ཀའང་ད་དོན་དག་ཡིན་ན་ཁྱད་པར་ཧྲན་ཏེ་ཞིག་ཆ་མ་ནོག། ཅི་ཟེར་ན་ཡི་ཁ་ཐོག་ག་ཉོན་མོངས་དབང་གིས་རྒྱལ་སྲས་གཞན་དག་གིས་ཟེར་མཁན་ཡང་ཕྱག་དཔེ་མང་པོའི་ནང་ཀ་ཟུག་ཞུས་སོང་འདུག་ཟེར་ན། བྱང་ཆུབ་སེམས་དཔའ་ཞིག་གིས་བྱང་ཆུབ་སེམས་དཔའ་གཞན་མ་ཞིག་གི་ཉེས་པ་ཞུས་ན་རང་རང་རྟོགས་པའི་ཡོན་ཏན་ནང་ཅི་ན་ཨི་ཟུག་ཡོན་ཏན་ཀུན་ཉམས་ཏེ་ཉམས་པ་སང་། དེ་ཐེག་པ་ཆེ་ལ་ཞུགས་པའི་གང་ཟག་གིས་ཟེར་ས་ཡོད་མཁན་པོ་ཞུས་ན་ང་དང་སྐྱོན་ཟེར་མཁན་པོ་ཧ་ལ་ལེ། ང་དང་སྐྱོན་ཟེར་མཁན་པོ་ཐེག་པ་ཆེན་པོ་ཆུ་ལ་ཐེག་པ་ཆེན་པོའི་གྲལ་ལ་ཡང་ཞུགས་སོད། ཐེག་པ་ཆེན་པོ་ལམ་ལ་ཡང་ཞུགས་སོད་མཁན་ནི་ད་དཔེར་ན་མི་ཞིག་ཡིན་ན་ད་མི་བས་ཟེར་དོ་ནོག་ལེ། ད་སྤེ་ར་ཟེར་མཁན་པོ་ཡང་མ་ནེ་སུའི་སྐྱོན་ཟེར་ར་ཟེར་མཁན་པོ་བ་གོ་ནོག་ལེ། གལ་ཏེ་གིས་ཟེར་མཁན་པོ་ན་ས་ཡོད་ན་ག་ཁྱུ་གི་ས་གིས་ཡོད་ན་དེ་ནས་འོ་དེ་བོ་གོ་ནོག་ལེ། ཐེག་པ་ཆེ་ལ་ཞུགས་པའི་གང་ཟག་གིས་ཟེར་ཏེ། ད་ཕལ་ཆེར་ང་མཐོང་མཁན་ད་དཔེ་ཆ་མང་ཆེ་ཞིག་ན་ག་ཁྱུ་གི་ས་གིས་འདུག་བསམ། ད་གང་ལྟར་ཡོད་ནའང་མེད་ནའང་ད་དོན་དག་དེ་བོ་ནོག། བྱང་ཆུབ་སེམས་དཔའ་གཅིག་གིས་བྱང་ཆུབ་སེམས་དཔའ་གཞན་མ་ཞིག་གི་ཡོན་ཏན་པོ་ཟེར་དོ་ཧ་ལ། གཞན་མ་ཞིག་གི་ཉེས་པ་ཡང་ན་སྐྱོན་པོ་མི་མོལ་ད་མོལ་ལ་མ་ནོག། ཞུ་བ་མ་ནོག། ཟེར་རང་མ་ནོག། དེ་མི་ཟེར་ཅེས་པོ་དེ་བྱང་ཆུབ་སེམས་དཔའ་གུན་ནི་དེ་ཟུག་ཉམས་ལེན་མཛད་ལ་ཀྱག། དེ་ནི་ང་དང་དེ་ཟུག་ཉམས་ལེན་ཆོག་ག་ས་ནོག་ཟེར་དེ་ཟུག་ཞུས་ཏེ་ནོག་ལེ། ད་བྱང་ཆུབ་སེམས་དཔའ་གཅིག་གིས་བྱང་ཆུབ་སེམས་དཔའ་གཞན་མ་ཞིག་གི་ཡོན་ཏན་ཟེར་ན་དེ་ཙམ་ཞིག་གི་ཉེས་པ་ཆེན་མོ་ཡོད་ན། ཡང་ཁོ་རང་ཅིག་དགེ་བ་དགེ་སྦྱོར་ཞིག་གོ་ནས་ཅིག་ཅོ་གོ་ས་ན་སྐལ་པ་བརྒྱའི་ཡང་གོ་ནས་དགེ་བ་ཞིག་ཅོ་གོ་ཤེས་དང་དེ་ཟུག་ཞིག་ཡོད། དེ་ནི་ང་དང་གོ་ནས་བྱང་ཆུབ་སེམས་དཔའ་ཞིག་གི་སྐྱོན་ཅིག་ཟེར་ན་ད་མ་ནེ་ཁོ་རང་བདེན་པ་ཕུང་ས་ཀྱག། དེ་ནི་མ་ནེ་ཅང་གང་མེད་མཁན་ཆ་ཀྱག་ལེ། དགེ་བ་གུན་པེད་ཁོ་རང་པེད་ཆུད་ཟོས་སུ་ཆ་ཀྱག། དེ་ཅི་ཕན་དེ་ཟུག་ཅི་ཕན་ནོག། བྱང་ཆུབ་སེམས་དཔའ་གུན་ན་དེ་ཟུག་ཟེར་ན་ཅི་ཕན་ནོག་ཟེར་ན། བྱང་ཆུབ་སེམས་དཔའ་གུན་ནི་ང་དང་སེམས་ཅན་ཐམས་ཅད་ལ་ཡང་བདེ་བ་ནང་སྐྱིད་པོ་ཡོང་བཅུག་ག་ནས། སེམས་ཅན་ཐམས་ཅད་དེ་བདེ་བ་ནང་སྐྱིད་པོ་ཡོང་ན་བསམ་པའི་སེམས་ཅན་ཐམས་ཅད་དེ་ཁུར་ཙོགས་པོ་ཁུར་ཏེ་འདུག་ག་ལེ། དེ་འགན་ཙོགས་པོ་ཚང་མ་ཞིག་བསྣམས་ཏེ་ཡོད་མཁན་ནི་ནོག་ཁོང་། སོ་ཅེས་ཡང་ཕྱོགས་གཞན་ཅིག་ནས་སངས་རྒྱས་སི་གོ་འཕང་སངས་རྒྱས་ཟེར་མཁན་གུན་ནང་ཁོང་ནས་བཞག་སྟེ་ཡོང་སོང་ནོག་ཟེར་ཏེ། ད་ཁོང་ངི་འབྲས་བུ་ཁོང་ལ་ཐོབ་མཁན་ཙོགས་ཤིག་འབྲས་བུ་ཞིག་མ་ཐོབ་ན་དེ་ནས་སངས་རྒྱས་སི་གོ་འཕང་ཞིག་མ་ནེ་ཐོབ་རྒྱུ་མེད་ཀྱག་ཟེར་ཏེ། དེ་ནས་རང་ར་ཐུགས་བསམ་སལ་ལ་རང་ར་བཀའ་དྲིན་ཅན་ནས་རང་ར་པའི་ཉིན་མཚན་ཚང་མ་ཅིག་རང་ར་ཕི་ཡ་ལ་ཕྱག་ལས་མཛད་མཁན། ཉིན་མཚན་ཁོ་རང་དབྱེ་བ་མ་ནེ་མེད་ད་ལ། ང་དང་ཕི་ཡ་ཡ་དོ་ཅོ་པའི་ང་དང་སྐྱིད་པོ་བདེ་བའི་ཕི་ཡ་ལ་ཤོ་མཛད་མཁན་རང་ར་ཕ་མ་གུན་ལ་ཡང་ཁ་ལན་ཅིག་ལོག་ན་སྡིག་པ་ཆེན་མོ་ཡོད་ན། དེ་བྱང་ཆུབ་སེམས་དཔའ་གུན་རང་ར་ཐུགས་བསམ་སལ་ལ་སེམས་ཅན་ཐམས་ཅད་དེ་ཕ་མ་གྱུར་ཏེ་ཡོད་ནོག། སེམས་ཅན་ཐམས་ཅད་དེ་ཁུར་སྡུག་བསྔལ་གུན་སྡུག་བསྔལ་ལས་ཁུར་ཙོགས་པོ་བསྣམས་ཏེ་དེ་སེམས་ཅན་ཐམས་ཅད་དང་སྡུག་བསྔལ་མེད་མཁན་ཆ་ན་བསམ་སྟེ་ཉིན་མཚན་པའི་མཆི་མ་བཏང་པའི་ཁོ་རང་དེ་ཟུག་མཛད་མཁན་ནི་ནོག། ད་དེ་གུན་ལ་ང་དང་ཅིག་སྐྱོན་ཅིག་ཟེར་ན་དེ་གུན་ལ་ཅིག་ཧྲོ་ཞིག་ཡོང་ན་དེ་ནི་མ་ནེ་མ་འགྲིག་ག་ནི་ཀྱང་སེམས་ཅན་ཐམས་ཅད་དེ་བདེ་བའི་འབྱུང་གནས་ཙོགས་པོ། སེམས་ཅན་ཐམས་ཅད་ལ་ཡང་སྐྱིད་པོ་ཡོང་ས། སེམས་ཅན་ཐམས་ཅད་དེ་ཅིག་རེ་བ་བཅོལ་ས་སྐྱིད་སྡུག་བཤད་ས། ཁོང་གྱུར་ཏེ་ཡོད་ནོག། དེ་ནི་ཁོང་ང་དང་ཧྲོ་ཞིག་བཅོ་ན་དེ་ནི་མ་ནེ་མ་འགྲིག་ག་ནི་ཀྱང་སེམས་ཅན་ཐམས་ཅད་ད་ཡང་དུས་རྟག་ཏུ་པེད་ཁོ་རང་དུས་ཉིན་མ་མཚན་དབྱེ་བ་མ་ནེ་མེད་ད་ལ། ཉིན་མཚན་སོ་སོ་མ་ནེ་མ་མཛད་ད་ལ་སེམས་ཅན་ཐམས་ཅད་དེ་པེད་ཁོ་རང་དུས་རྩ་བའི་ཞིག་ནང་མ་བུ་ད་ཕྱག་ལས་མཛད་མཁན་སེམས་ཅན་ཐམས་ཅད་དེ་དེ་སྡུག་བསྔལ་སེལ་མཁན་གུན་ལ་ང་དེ་ཧྲོ་ཞིག་བཏང་ན་དེ་ནི་པེད་སྡིག་པ་ཆེན་མོ་ཡོད་མཁན་བོ་དེ་ཟུག་ཡོད་ནོག་ལེ། འོ་དེ་ཟུག་ཞིག་ནོག། དེ་ནི་དེ་རིང་དེ་ཟུག་ཞིག་ཡག་པོ་དང་ཡིན། དེ་ནི་ཚང་མ་ལ་ཇུ་ལེ། ཐུགས་རྗེ་ཆེ།